อะกูบ่เนาะตรุก็ดิเราดิสิกกองสีอ่ะนี่อยู่แล้วบ่เนาะดิเรา25ยาไก่นูลุตมาดิกูแฟ่เมเปียวไปหาพี่တော့อะกูดิเราเตียนวินตีนปุ๊ไล่ได้ MOU นี่ดุขะยอมนี่ล่ะบ่ดิสิกกองสีบักก็นี่ลุตตาได้ดิมีมาตันยงอ่ะปีเลยอ๋อปีชิมุสิบาล่ะดานี่ละตีจินนี่ดิအခုကျွန်တော်တို့25ငွေနှုန်းကို MOU နဲ့ပတ်သက်တဲ့လို့ MOU ဆိုတာကျွန်တော်တို့သိတာကဗမာပြည်နဲ့ဂျီတူကြီးပို့တဲ့ MOU ပဲသိတာနော်တကယ်တမ်းကျရင်ထိုင်းမှာရှိတဲ့လူသမားတွေက MOU ဆိုပြီးရေးထားတဲ့ဝက်ပါမင်းမှာရေးထားတဲ့ MOU ဆိုလည်း MOU ဖြစ်နေတာနော်ကျွန်တော်တို့ကမသိပဲနဲ့ MOU ဖြစ်အဲ့ဒီ MOU ကကျွန်တော်တို့ကထိုင်းမှာဆိုရင်60ရာခိုင်နှုန်းလောက်ဖြစ်သွားပြီအဲ့တော့အဲ့ဒီလူသမားတွေခုနကကိုနေလေးသူမေးတယ်လို့အဲ့ဒီလူသမားတွေကအာဒမန်နဲ့လာတယ်စာကြုတ်ချုပ်ပြီးလာတဲ့ဂျီသူကြီးစာကြုတ်ချုပ်ပြီးလာရလုံးလက်မဲ့ဖြစ်တယ်ဖြည့်ရှင်းမှုလည်းပြီးရုံးမစကူလူတရားကြောတယ်ဖြည့်ရှင်းမှုမရှိတဲ့အခါကျအဲ့ဒီလုံသမားမှာဘလို့ပုံစံမျိုးနဲ့အခွန်ကောက်မလဲဟုတ်ကဲ့လုံအားကတော့မရဘူးဆိုရင်သူတို့အခွန်ကောက်ဖို့အတွက်ခက်ခဲသွားမှာအဲ့တော့ကျွန်တော်တို့ကဘာလုပ်ရမလဲဆိုတော့ထိုင်းမှာရှိတဲ့ MOU တွေကတတိထားမှာပါလဲဆိုတော့လူတယောက်ကိုဘန်ကောက်တစ်ကောက်ပဲဖွင့်ဖို့လိုအပ်တယ်အဲ့တော့ကျွန်တော်တို့ MOU တွေကနေပြီးကျွန်တော်ရုံးမှာရှိတဲ့လူတယောက်ဘန်ကောက်3ကောက်ဖွင့်ထားတယ်4ကောက်ဖွင့်ထားတယ်2ကောက်ဖွင့်ထားတယ်အင်ဂျင်ကဖွင့်ပေးပြီးတော့ကစီလိုဝိုင်းကြီးမှာရောက်စားတိုင်းရင်တကယ်လို့များအဲ့ဝင်ငွေတွေကအဲ့ဒီဘန်ကောက်တဲမှာကိုလီလေးသူကောက်တဲမှာနှစ်ကောက်ရှိနေတယ်အလောင်းကစားငွေနဲ့အဲ့ဒီမှာနှစ်ကောက်လုံးပတ်စံသွင်းထားတယ်ဆိုရင်တေချာပေါ့ဒီသေးကနေပြီးတော့အခွန်ကောက်မှာဖြစ်တယ်အဲ့တော့အခွန်ကောက်တယ်ဆိုတာကအဲ့ရတာနဲ့ချက်လိုက်တော့အကြောင်းမဟုတ်ဘူးကျွန်တော်တို့အဲ့ဒီပတ်စံကိုအခုကောက်တယ်အထွန်ဆိုတဲ့မျိုးပါဗျာဝင်လာတဲ့ချက်ချင်းကောက်တာကိုလာကုန်မှာဖြတ်မှာဗျာအဲ့တော့ကိုနေလေးသူဘန်ကောက်တယ်ဘန်ကောက်၃ခုလောက်ထားတယ်ပွဲစားရတယ်အခုခေစားနေတာနော်သူများပေးတာပေးတော့နားတယ်ဘတ်ဆိုပတ်စံဝင်လဲချက်ချင်းပြန်ထုတ်သွားတယ်တခါပဲသုံးမယ်ပတ်စံလဲအခွန်ကောက်ကိုကျွန်တော်မှအကျွေးကြံနေကိုနေလေးသူမှာအဲ့လိုပြဿနာရရှိတဲ့အတွက်ထိုင်းမှာရှိတဲ့ MOU တွေဘန်ကောက်နှစ်ကောက်ဖွင့်မယ်ဆိုရင်လုံးဝပေးမဖွင့်ပါနဲ့ကိုတိုင်းလက်မှတ်တွေဘန်ဖွင့်လို့မရပါဘူးအခုဆိုရင်နှစ်ကောက်သုံးကောက်ဖြစ်နေတယ်အဲ့ဒီအရာတွေလဲတန်ယုံက၄ပါယုံကိုကျွန်တော်တို့အကျင့်ကြီးတင်ပြတယ်ဘယ်တော့ခါမှမဖြေရှင်းပေးဘူးတန်ယုံကကျွန်တော်တို့တည်ပြတဲ့ဒီမှာလေတော့ဒီလက်ပုလီမျိုးနဲ့မှာဆိုရင်လည်းပေါ့နော်ကျွန်တော်ဒီလုတ်သမားတွေပေါ့နော်ခက်ခဲတော်တော်များများဖြစ်နေကြတယ်အဲ့တော့မင်းကကျွန်တော်မြန်မာတိုင်းဝန်နေပြီးတော့တောင်ဝင်ရှိတဲ့သူတွေကနော်ဓာတ်ပုလီစိတ်ုံတေးုံမှာရှိတဲ့အလုတ်သမားတွေကိုသူကဝင်ရောက်စီးယုံပြီးတော့ဘတ်ငွေတယောက်တရာစီဆိုပြီးပေးသွားတယ်ဗျာနော်အဲ့ဒီပုံမှာရောဆရာအနေနဲ့ဘယ်လိုမြင်လဲဗျာသူကတော့ဗျာအခုကဒီစီးယုံပြီးတော့ပတ်စံတရားပေးတယ်ဆိုတာကသူကကိုယ့်ရှာများများလိုချင်လို့ပေါ့အဲ့တော့ပေးတဲ့ခါလဲမယူနဲ့ကိုယ့်ရှာလဲမပေးဖို့လိုတယ်သူရှာယူရင်ကိုကအားနာနေရမယ်အတင်းပေးရင်လည်းမယူနဲ့ကျွန်တော်တို့ကဘာမှအကျိုးမရှိဘူးအဲ့တော့အဲ့လိုပဲလိုက်စီယုံတာတွေရှိတယ်အဲ့ဒါလုံသမားတွေအနေနဲ့လုံးဝဒါကိုလက်မခံပါနဲ့ကျွန်တော်စစ်ကောင်စီဘက်ကပတ်သက်တဲ့လူတွေကိုလုံးဝကိုလက်မခံဖို့လိုအပ်တယ်လက်ခံတဲ့ကောင်ရှိရင်လက်ခံပလိုက်ဘာမှမဖြစ်ဘူးဒါပေမဲ့ကျွန်တော်တို့ကလက်မခံဘူးအခွန်ခါတွေကြတော့အခုလိုမျိုးကွင်းစင်းတယ်ကွင်းစင်းပြီးတော့ကျွန်တော်တို့စီယုံရင်းစင်းတယ်ကျွန်တော်တို့ဒီနိုင်ငံသားတွေပေါ့နော်တို့ဘုအခက်ခဲဖြစ်တဲ့မတိမှုတွေတော့ကျွန်တော်တို့ဒီတရားဝင်တက်လာတဲ့ MOU လမ်းမမအေးရတဲ့ဘဝတွေတော့ဓမင်းမစားရတဲ့ဘဝတွေအလုတ်လက်မဲ့ဘဝတွေဖြစ်တာကြတော့ဘာကြောင့်ဖြစ်မရှင်းပဲနဲ့ဒီပတ်စံရမယ့်ကိစ္စမှာဒီအာနာရှင်နဲ့ပူပေါင်းပြီးတော့ပေါ့နော်ကျွန်တော်ဒီစစ်ကောင်စီလာအောင်ခိုင်းကျွန်တော်မြန်မာတိုင်းဝမ်တွေတော့အခုလိုမျိုးဖြည့်ရှင်းတဲ့အပေါ်မှာဆရာအနေနဲ့ဘယ်လိုမြင်လဲဗျအခုကျွန်တော်တို့ကတော့သိတာတော့ case asset ကဒီ report ပေါ့ဟို report ဆိုတာ fact information ပေါ့နော်ကျွန်တော်ပထမဆုံး information တွေကိုထိုင်းမှာဘလောက်ပဲဒုက္ခရောက်ရောက်ထိုင်းမှာဘလောက်ပဲအခက်အခဲဖြစ်ဖြစ်သူတို့ကနေပြီးတော့အပြင်မှာကိုဝင်းကြီးတနာကိုတရင်တင်တဲ့ခါကျရင်ခိုးကြောင်ခိုးပွက်နဲ့တင်ကြတာပေါ့နော်တင်တဲ့ခါကျတော့လူသမားတွေကအဆင်ပြေနေတယ်အဆင်ပြေနေတယ်အဲ့ဒါမျိုးပဲသူတို့သိကြတာပေါ့အဲ့တော့ဒီမှာကျွန်တော်တို့ Facebook မှာဘလောက်တင်တယ်လူသမားတွေဘလောက်ပဲဒုက္ခရောက်ဘလောက်ပဲပြင်းချင်းခံတဲ့ခံတယ်တကယ်တမ်းကျရင်ကျွန်တော်တို့ဟို information တွေကိုကျွန်တော်တင်တဲ့ခါကျရင် report ရေးတဲ့ခါကျရင်ဝင်းကြီးဌာနကလုံသမားဝင်းကြီးဌာနကလုံသမားဝင်းကြီးဌာနကအသိမှတ်ပြုတယ်။ကာကွယ်ရေးကကာကွယ်ရေးကိုအသိမှတ်ပြုတယ်။ကျွန်တော်တို့ကျမ်းမာရေးကကျမ်းမာရေးကိုအသိမှတ်ပြုတယ်။သူတို့ကိုတင်တဲ့အခါကျသူတို့တင်တဲ့စာရွက်တွေကသူတို့တင်နေတာလိမ်ပြီးတင်နေတဲ့အတွက်အထက်ကလူကြီးတွေကပြည်သူ့ဘူးဆိုလုပ်တဲ့အတွက်ဒီစာရွက်နေမဲ့နိုင်ငံတကာကိုချပြနေတဲ့အတွက်လုံသမားတွေက MOU တွေဒုက္ခမရောက်ပါဘူး။ဒီကောင်တွေကလိုင်းပေါ်တက်တက်អော်နေတာပါ။ကျွန်တော်တို့ຢာခိုင်တို့ဒီမှာဆရာကလည်းလောက်ပဲခက်ခဲဖြစ်တာပါကျွန်တော်တို့တရားရဂိုင်တို့မှာဆရာကလည်းလောက်ခက်ခဲဖြစ်တဲ့အတွက်ဒီ MOU ဆက်လက်ပြီးတွားလို့ရတယ်ဆိုတော့ပုံစံမျိုးနဲ့သူတို့ကအပေါ်မှာဝယ်ပို့တွေရေးရေးပြီးတော့ထုချေတွားတွေတင်တဲ့အတွက်ကျွန်တော်တို့လူချင်းနဲ့ပန်းတိုင်ကိုမရောက်တာပေါ့နော်အဓိကတော့ကျွန်တော်တို့ကပါလဲဆိုတော့ခက်ဆက်ဆက်ဒီဝန်ကြီးဌာနအကုံတို့မှာကျွန်တော်တို့ကဝယ်ပို့ရေးတဲ့ခါကျလိန်လေပြီးတော့စီးရင်တင်ပေးနေတာပေါ့ဒါပေမဲ့အဲ့လိန်လေမှုကြီးကတက်မတော်မှလည်းဒီတိုင်းပဲလိန်လေပြီးစီးရင်တင်ပြီးလာစာတွေထုတ်စားလိုက်ပြီးအခုတကယ်တော်လိုင်းလေးဖြစ်ကိုစစ်သားမရှိတော့တိုက်မဲ့လို့မရှိတော့
อ่ะคุณบอกเนาะเสียจันทร์รู้บอกเนาะดีเลี้ยงเลี้ยงมูดีกับเราดีซีซันเนี่ยสมมติเนาะจันทร์รู้ดีเตี้ยเว้นตลาดเนี่ยดีอามูดีมีบอกเนาะบ้ามาบีมาจ้ารอบอย่างจันทร์รู้ดีซาโจดีโชว์เด็กกงมูดีเดซีบาร์เนี่ยสุบีซาโจดีโชว์เด็กดีมาเมนูโกซันเนี่ยโชว์เลยบ้าเนาะบ้ามาบีเอาโกซันสุดาเราจันทร์รู้บ้ามาลูกเนาะซาโลยีบอกเนาะซาโลยีเนี่ยโชว์เลยบ้าดีใช้เงาได้ขาดใจบอกเนาะไอ้ปู่เจนเนี่ยชอบปู่เนี่ยบอกมาเสีย
ดีกันเลยพงใส่เนาะพงกันเนาะมีรอพี่ชิมูก็เจ้าบุบาร์จ้ะเจ้าบุบาร์แล้วบอกเจ้าหนูว่าแต่ยังพงเนี่ยมากูรู้บาดเจ็บท่าเลยเนาะตรงยาชาวงานนี่ตรงยาชาวกงานเด็กชาวกงานนี่ชาวกงานโตแต่ยังเนี่ยบาดีกว่ารู้บาดเจ็บไปด้วยพงสั่นแรงแต่ได้เจ้าหนูว่าปีเดียวรู้มาแต่ยังยีพงเนี่ยแต่เป็นแบบตู้ตัวพงไม่กันมาพี่ชิมมาพี่ชิมเนี่ยจ้ะรู้มาเดียวสามจานพี่หนึ่งจานพี่แค่พี่ทำไปด้วยพงกันยังดูตู้ตัวอุ้งตาไปละดูเตียจริงไม่เตียจริงเนาะมาประตูอ่ะพงไก่มาเลยไอ้ที่ดูอ่ะตู้รู้ขอพี่ว่าทุกข์ไปไปปัจจัยไปตอนนั้นบาปไปแล้วที่จริงเราทุกข์เบาชาได้กันมาก้องน่ะสู้เราเนาะมาเส้นละพงไก่ไล่ไปตู้รู้สกัดไปตู้ขงอาพี่ตัวไปกูยี่บ้านมันไล่กว่าไล่ละไอ้ตอนจริงเราเอซีอยู่มาเลยพงไก่เนี่ยตัวจริงเราแบบมันน้ำมันในพงไก่เนี่ยตัวมันน้ำมันในดูเรียนละจริงเราดีเราดีเราดีได้ขนาดยังไอ้ที่ก้าแต่ยังอันนี้เบี้ยวเลยไม่รู้บาปไม่รู้เตียมันเนี่ยเฟื่องสิตัวมันเช็คเสียละเลยแต่ไอ้ตาตีเนี่ยบาปลูกปีนั้นอาดูว่าจะสู้ยากอาดูว่าจะลูกปีนั้นเนี่ยสู้ไม่ได้เมียนั้นเบี้ยวเลยถ้าไม่ไอ้ลูกเดียวเนี่ยลูกเดียวตุ๊กกูได้ไงพ่อหนูทุ่ยมันกันเบี้ยตนาบลูกพี่เสียมันไม่ได้ไอ้ตัวบ้าพี่อันนี้ตัวอาสู้ไม่ได้ทำไมเนี่ยเช่าละอาทำไมเช่าละลูกชิ้นเอี้ยนี่บีบูเลยบีอันนี่สีบูเลยสีอันนี่อากงนุ่มปะปูเลยกงยาเสียเลยที่จะทัดเจ้าเลยไอ้ตัวลูกมาดีตัวไอ้แกยี่แม่เด็กมันลูกกูจำไม่ได้ลูกไม่ยาวตัวลูกมันหาสูงเลยตีนเสียเสียยันอะไรแบบนี้มันเราแต่หน้าท้องเราปีนเราลูกยาวมันทัดชาละไปไอ้ตัวสิ่งสิ่งเสียดีอะดีอินเจสีดีแบบกูเปล่าไม่เอาตอนมีเราตอนจังแล้วก็มันขัดสุดเลยวะไหนเงาผิวเปลี่ยนนี่ได้เช่นมีมาไอ้ที่สิ่งสิ่งแบบกูไล่ไปดูมาไอ้มือตัวนี่ได้อินเจสีดีแล้วฉันเอาสิ่งนี้มาให้ฉันเลยฉันเอาแต่นี่อาชาหน้าว่ายี่แม่ฉันนี่ก่อนหน้านี้จ้ะไอ้ที่กงนี่ดูสิ่งปีมาลูกว่าปีมวยเราฉันเอาวะนั่นไม่เพียงกงนี่ดูแต่ฉันเอาลูกกูมาลูกไหนดีลูกลูกไหนเนี่ยข้าจะจูดลูกไหมเนาะไอ้ตัวคู่สุยฉันเอาลูกบาดีดูบ้าว่าอะไรสุดก็ประมาณปีมาอุบลยามิชิโดฉันเอาลูกว่าเบี้ยมาแต่งลูกไม่ยากไอ้ยังตัวจูดเจ้าหน้าที่เจ้าหน้าที่ยังคนเนี่ยมาตั้งแต่ชิ้นว่าตัวลูกด่าลูกเนื้อมาตัวอยู่พี่ชิ้นน่ะลูกยากคู่ฉันเอาลูกเนื้อเลยสิ่งลูกไม่ยากแต่ยังอากูไม่ยากไอ้ที่ตัวฉันเอาลูกแค่ๆลูกไม่ยากอีกเพียงเนี่ยโอเคป่ะจ๊ะอากูบอกน้องเสดีคอมมูนิตี้เนี่ยคอมมูนิตี้อันนี้ก็เหมือนเนาะดีคอมมูนิตี้มาซีเดอ MD รู้ป่ะเนาะเอามาซีเดอไอ้ดีคอมมูนิตี้เนี่ยตู่จูดูปองบะลงนี่แหละปวยตาดิป่ะเนาะตะชูปวยตาดิอะญาโตอาพี่ป่ะเนาะดี MOU ดิโกสาอุดิลุบไปพี่တော့สาอุอลุดิเนี่ยแม้ซ้องยောက်มาเราတို့อ่ะဒီဘက်ကောင်ကူးမတော့ဟိုအောက်လမ်းနေတက်တယ်ဆိုသိတယ်ပေါ့เนาะအဲ့တော့ဒီတရားဝင်คอมมูนิตี้อันนี่တော့ဘာကြောက်အဲ့လိုမျိုးပေါ့เนาะสาอุดิကိုอลุดิลุบပြီးတော့ပို့လာတယ်အဲ့ဒီအပေါ်မှာရောဆရာနေเนี่ยဘယ်လိုမျိုးပြောခြင်းလဲဗျာအခုအဓိကတော့ဗျာဒီလေးထဲမှာစာအုပ်လုတ်လိုက်တဲ့ခါကျရင်ဗမာပြည်သားကြီးကပတ်စံ၁၀သိန်းကောက်လိုက်တဲ့၅သိန်းစာအုပ်လုတ်လိုက်ပြီးချင်းဗမာပြည်သားဆိုတဲ့မျိုးကနိုင်ငံထွက်ရမယ်လို့ထင်လိုက်တာအဲ့ဒီစာအုပ်ပေါ်မှာဗီဇာထုရမယ်ထိုင်းအင်ဂျင်စီမြန်မာအင်ဂျင်စီလာပြီးတော့မှစာချုပ်ချုပ်ပြီးတော့အဲ့ဒီစိတ်နေကြော်ပြီးတော့မှပတ်စံလိန်လို့လွယ်အောင်စာအုပ်ကိုအရင်သွတ်ထုတ်လိုက်တာစာအုပ်ထုတ်ပြီးတာနဲ့လုံသမားယုံသွားပြီးပတ်စံ၁၀သိန်းပေးလိုက်တယ်၅သိန်းပေးလိုက်တယ်စာအုပ်ထုတ်ကလည်း၃သိန်းကိုရင်သူ8သိန်းလောက်မြတ်နေပြီအဲ့တော့လက်ပြန်ထွက်ကတော့ထွက်နောက်ဆုံးမရတဲ့ခါကျတော့မထွက်ချင်လို့ရှိရင်စာအုပ်ပေါ်မှာဗီဇာရှိရင်းမရှိရင်သူဘီယူမဆိုင်ဘူးနော်ဗမာပြည်ကအတုံးသမားရဲ့တောင်းနားမလည်ဘူးနေဆက်ကိုခေါ်လိုက်ပြီမင်းပတ်စံယူလာခဲ့မင်းသိန်း20ရှိလို့ရှိရင်ဟောပကန်းပို့ပေးမယ်ဟိုကျရင်အလုတ်စင်တဲ့ပြောတာပြောပြီးတော့လိန်ပြီးတော့ဒီပကန်းကိုပွဲသားနဲ့ပို့လိုက်တယ်လူကုန်ကူးတဲ့လူတွေနဲ့တပေါင်းပေးတယ်တောင်း1000ပေးတယ်အပေါ်ကျရင်ပြစ်ထားတယ်ပြီးပါသူတို့စိတ်လာပြတ်သွားတယ်အဲ့တော့ထိုင်းမှာရှိတဲ့အတုံးသမားတွေလည်းအများကြီးသိမယ်မြန်မာပြည်မှာရှိတဲ့လူသမားတွေအနေနဲ့လည်းကျွန်တော်တိုင်းနိုင်ငံကိုဝင်မယ်ဆိုရင်အဲ့လိုအောက်လန်းနေရာဝင်မယ်ဆိုစာအုပ်ကလုံးဝကျွေးမဝင်ပါဘူးအဲ့တော့အလုပ်သမားတယောက်ကကျွန်တော်တို့ကိုယ်ပိုင်ရည်ရှိရှိဖို့လိုပါတယ်အဲ့တော့ဗီဇာစာအုပ်လေးကြီးဗီဇာရှိမှဒီနိုင်ငံဝင်ရမယ်လုပ်ငန်းရှိမှဝင်ရမယ်ဆိုတာကိုမတွေးဘဲနဲ့ဖွဲသားပြောတာကိုယုံနေမယ်ဆိုတော့ကျွန်တော်တို့တော်တော်ခက်ခဲပြအခုချိန်မှာလူတွေလူညာတွေအရန်ပေါ်နေတာပေါ့နော်ဥပဒေလည်းမရှိဘူးတရားစွဲလို့လည်းမရတဲ့ခါကျတော့စာအုပ်လူကိုလုတ်ပြီးတော့ပတ်စံတွေတောင်းပြီးနေဆက်ကိုလာခဲ့ပါဆိုရင်လုံးဝမလာပါနဲ့အဲ့ဒီလူတရားဝင်ကိုမဖြစ်ဘူးတော့ကျွန်တော်တို့ကတရားဝင်ဖြစ်ဖို့လမ်းကြောင်းဆိုတာကစာအုပ်လုပ်ပြီးလို့ရှိရင်ကျွန်တော်တို့ကစာချုပ်ချုပ်ရတယ်
ทยตัดที่กูดูยาเลยมีมาตัดที่กูดูยาเลยกูคิดก่อนเนี่ยสุดทายอินเดียสิ่งดูยาเลยมีมาอินเดียดูยาเลยปีโรชินปาลงเงี้ยปาเลสุบิโดมาสนิทยาสมกันที่ยาปีโรมาเนซ่ากันที่เดียวมันจอดเอาจอดมวยลูกขอแล้วเนาะไอ้จอดสาวดูยาสาวยาเนี่ยงั้นลูกขอมันเนซ่ากูขอได้ยังเนี่ยลงว่ามันได้เนี่ยอ่ะเรียบบ่ไปทายเอาเลยพิจารณาไปเนาะไอ้จอดลงเงี้ยเลยที่จะไม่ใช่กูตู้บ้านตู้บลูไปลงจอดรู้ว่าเรียนขันยาเลยส่งจอดเงี้ยลูกไปอ่ะเจ้าไล่ดีเลยส่วนวินิเลยปีสูดมาเลยจีน่าวินิเลยฉันนั่นรู้ว่าเตียงวินันยองดีป่าเลยเตียงวินยินดีป่าเลยฉันนั่นรู้ว่าดาวมาส่งแล้วแม่เนี่ยสิ่งปีกูไปกู้ด้วยสิ่งปีกูไปทีนี้ยืดตัวกูไปเส้นทางไม่สวยเนาะฉันนั่นแค่แค่ยี่ห้อไอพีมาสาวลุงเนี่ยเนื้อกูลากันว่าไม่ปั้นตีนเนื้อจูเก็บว่าไม่ที่ว่ากันมาลุงยามาลุงว่ามาตัววันเลยบุไปอ่ะเจ้าฉันนั่นเนื้อมาลุงว่าที่สาวดีกูเดี๋ยวมาจะดูว่าป้ามาพิจารณาไม่ใช่ไหมเนี่ยพิจารณาลูกไม่ยากหรอกเดี๋ยวนายงานมาเลยคุยมาพิจารณาเนาะฉะนั้นเส้นอะไรใช่ไหมเนี่ยอันนี้สาวจีก็เล่าพิจารณาสาวตัวเล่าเดี๋ยวภาษาในตอนเนี่ยพี่มีตัวเวลาเก็บไปลากเก็บมีก๊อกได้ลากเก็บยาวได้ลากเก็บสูบพิจารณาที่พักงานกูบอกเล่าเดี๋ยวสิอันนี้อ่ะดูเรื่องดูงานดีกว่าดูฉะนั้นพิจารณาเลยเปล่าไอ้จ๊อเล่ามาที่นี่เนี่ยเรื่องขันบุนั่งจังดีกว่าเนาะกูอ่านรู้ไปเรื่องขันละอ่ะเลี้ยงข้าวเนี่ยลูกเลี้ยมาอาบูด้วยตีเด็กด้วยเช่นนี้เปลี่ยนลูกเบี้ยกูจะไม่ได้ยังขามาเลยเปล่าโอเคป่ะเจ็ดตัวใช่ไหมโอเคเจ็ดตัวเปล่าลีก้าฉันเอาเบี้ยเจน่าก้าถ้าคนที่เลี้ยงตัวมีเด็กมีคนที่ผีเปี้ยฉันเอาเบี้ยเจน่าก้าคงไม่ไปจ้าบุไม่ได้ยังขามาเลยคงไม่ไปจริงวุ้ยส่วนอู้ข้าอย่าพากูยิ้มมาเลยใช้ยงลงเงี้ยเช่นพี่ไล่บ้านลงมาเลยสู้สู้ดีเปล่าอู้ข้าอย่ากูยิ้มเอซี่อย่ากูยิ้มอันนี้อาตรงว่าเลยกูยิ้มอันที่ใช้ยงมาลูกว่าก้าวปั้นพี่ไล่ลูกอันนี้ลงมาเตียชิลูเตียลูกสันนับยาลิมลูกพี่ผมคันลูกลามะแต่ทางชิลูทางลูกสันนับยาลามะอันนี้มาลูกมีเว้นเนี่ยต้องเดินลูกสันนับยาเนี่ยเส้นลูกสันนับยาส่วนเราจะลูกมาลาวตีนี้พี่ทาร่าอันนี้ลงมาเอกการเวสองชั่วโมงพี่ว่าจะลูกเป็นไหมจะลูกเช่นไหมกูได้ใจคงมาเป็นจริงเนี่ยจังหวะจะลูกมามีอะไรสิเด็ดไล่มาชักยาลูกมีอะไรสิเด็ดจะลูกคงเปียได้ยี่เวจคงมาเปียได้ยี่เวจคงสองเนี่ยสุยากับเบสมาสามาจะลูกคงสองลูกยาได้ที่สุยาจอดูคงสั่งยูโร่ไปอุดีเนี่ยจอดูว่าเดี๋ยวชิบาร์ดอย่างจอดูมาชิบิดานี่เป็นยังไงเนาะจอดูอะไรดีกว่านั่งกันเลยว่าตอนนี้ขายในจอดีลากันอะไรไม่ใช่เลยไอ้จอดอะไรกูชอบใจจอดูว่าอารมณ์พิเศษกูมาจอดูคงไม่เปียดอุบดีดีไม่ใช่เลยคงเปียดอุบดีอ่ะป้าป้าจอดจอดูอารมณ์น่าเล่นเลยไอ้ที่จอดจอดูคงไม่เปียจริงมิมิจูกูได้ส่งพี่ไปแล้วมาตอนนั้นยูชิมยันดูเลยเนาะเอาก็พี่เดียเยาว์ดีตอนนี้ลุงยองเนี่ยมันในเรื่องดูดีกว่าฉันบอกว่ากูยังสาดใส่สีเลยเอ็งยังเชื่อในมือสีเลยดูดีมีลองในเลยปีดูดีเอ็งยังมีลองในดูดีตีว่าในดูดีกว่าฉันบอกการว่าท่าในส่วนฉันบอกว่าสิ่งกางสีอะไรเนี่ยคงมาปีจ้าบุญไม่ได้ยังขามาเลยมาปีจ้าบุญสุดาเป็นเนี่ยตัวดำมาบ่าวแต่ก็เนี่ยตั้งนานกันลงมาสีเลยลงมาเลยมาปีลูกเนี่ยแต่ยองลงลูกชกเดือดส่วนฉันบอกว่าเอซีอะไรปีบ้าไม่ได้เปลี่ยนเนี่ยจอดีกว่าชกบ้านเลยเนาะฉันบอกว่าอารมณ์ดีจ้าบ้านเลยโอเคไปเชื่อว่า